ສະບາຍດີເຈົ້າ. ຂ້ອຍກໍຈະເອົາຕີນໄກ່ໄປຕົ້ມກ່ອນ ໃຫ້ເມືອກຄາວຫັ້ນນະອອກກ່ອນເນາະ ແລ້ວກໍເອົາມາລ້າງໃຫ້ສະອາດ ເອົາໃສ່ຖ້ວຍໄວ້. ເອົາຂຶ້ນສາຍໃສ່ນ້ຳ ເພາະໄປຮ້ານຈີນມາ ໄປຊື້ມາຈາກຮ້ານຈີນ. ແລ້ວຂ້ອຍກໍປອກຫົວກະທຽມ ແລ້ວກໍຫົວຫອມແດງ. ຂ້ອຍຊິໃສ່ຫົວຫອມແດງມາສອງຫົວ ເພາະຂ້ອຍມັກຫັ້ນນະ. ແລ້ວຂ້ອຍກໍຊິຫັ່ນຊິ້ນໃຫຍ່ໆແບບຊີ້ແຫຼະ ເພື່ອຈະໄປຕົ້ມນຳກັນນະ. ຂ້ອຍຊິຕຽມເຄື່ອງຂອງຂ້ອຍໄວ້ແບບຊີ້ເບິດກ່ອນ ແລ້ວຄ່ອຍເອົາໄປຕົ້ມແບບຊີ້ນະ ເພາະວ່າເຮົາຕ້ອງຕຽມເຄື່ອງໃຫ້ມັນລຽບຮ້ອຍ ຫັ່ນຕົ້ນຫອມໄວ້. ແຕ່ຕົ້ນຫອມນີ້ຈະເອົາໄວ້ໃສ່ສຸດທ້າຍຂອງນ້ຳຢາໜົມຈີນແບບຊີ້ນະ ຕ້ອງຫັ່ນໄວ້ກ່ອນ ຕຽມໄວ້ແບບຊີ້ນະ. ແລ້ວຂ້ອຍກໍຫັ່ນຫົວຂ່າ ຫົວຕະໄຄ ແລ້ວກໍໃບບັກຂູດເນາະ ຕຽມພ້ອມ ແລ້ວກໍເອົາມາຕົ້ມລົງໃສ່ນ້ຳ. ນ້ຳກໍຍັງບໍ່ທັນເດືອດປານໃດ. ຂ້ອຍນະເອີ້ນຜັກອີເສີມ ຊື້ມາກິນກັບນ້ຳໜົມຈີນ ແລ້ວຊື້ຜັກຂຶ້ນຊ່າຍມາຫຼາຍແພັກຂະໜາດໃດຢູ່ຮ້ານຈີນນະ. ແລ້ວຂ້ອຍກໍຊື້ລູກຊິ້ນມານຳ ແລ້ວກໍຊື້ປາມານຳ. ອັນນີ້ຊື້ຢູ່ທີ່ຮ້ານຝຣັ່ງປາເນາະ ເພາະມີຫຼາຍຢ່າງທີ່ຂ້ອຍຊື້ມາ ແລ້ວກໍຖົ່ວທີ່ຮ້ານຝຣັ່ງ ແລ້ວກໍແຕງທີ່ຮ້ານຝຣັ່ງເນາະ. ໝາກແຂ້ງຂ້ອຍກໍຊື້ຢູ່ຮ້ານຈີນແບບຊີ້ນະ. ຜັກຊະອົມ ຫຼື ຜັກຄາ ຂ້ອຍກໍຊື້ຢູ່ຮ້ານຈີນ ແລະ ຜັກບົວລະພາຂ້ອຍຊື້ຮ້ານຈີນ ສະຕໍຂ້ອຍກໍຊື້ຢູ່ຮ້ານຈີນ ເພາະຮ້ານຝຣັ່ງບໍ່ມີເດ້ຊະ. ແລ້ວຂ້ອຍກໍຈະມາຫັ່ນຕຽມມ້ຽງໄວ້. ອັນນີ້ຊື້ຢູ່ຮ້ານຝຣັ່ງເນາະ ເພາະວ່າມັນກໍຈະລາຄາຖືກ. ໂຕໃດທີ່ມັນລາຄາຖືກ ເຮົາກໍຊື້ຢູ່ຮ້ານຝຣັ່ງ. ຖ້າເວົ້າເລື່ອງຜັກກໍເປັນຄວາມຊອບຂອງແຕ່ລະຄົນ. ບາງຄົນເຂົາກໍບໍ່ມັກກິນ ບາງຄົນກໍມັກກິນຜັກເນາະ. ແຕ່ຂ້ອຍອະມັກກິນຜັກແບບນີ້ ເພາະມັນແຊບໃສ່ນ້ຳໜົມຈີນນະ. ແລະ ເວລາຫັ່ນ ເຮົາກໍຫັ່ນຕ່ອນປະມານນີ້ແຫຼະ ແລ້ວແຕ່ວ່າໃຜມັກນ້ອຍມັກໃຫຍ່ເນາະ. ແລ້ວຂ້ອຍກໍຕົ້ມເສັດລຽບຮ້ອຍແລ້ວເນາະ ທັງເຄື່ອງ ທັງຕີນໄກ່ ແລ້ວຂ້ອຍກໍເອົາລົງໄປ ເພາະໄກ່ອະ ຕີນໄກ່ນະ ຂ້ອຍຕົ້ມລຽບຮ້ອຍແລ້ວ ແລ້ວເຄື່ອງປາອີ່ຫຍັງຂ້ອຍກໍເອົາລົງໄປຊີ້ນະ ເພື່ອຂ້ອຍຈະເອົາໄປປັ່ນ. ຂ້ອຍຈະຕົ້ມລວມກັນເບິດ ກໍແລ້ວຂາດບໍ່ໄດ້ຄືປາແດກ ຫຼື ປາຮ້າບ້ານເຮົາວ່າຊີ້ເນາະ. ເສັດລຽບຮ້ອຍແລ້ວ ຂ້ອຍກໍຊິຕັກປັ່ນເລີຍ. ເຄື່ອງປັ່ນກໍໄທໃຈຂ້ອຍຂະໜາດເລີຍເຈົ້າເອີຍ. ແປັບດຽວ ປັ່ນປຶກ ຈຸກໆໆໆ ລຽບຮ້ອຍເນາະ. ແນ່ ລຽບຮ້ອຍແລ້ວ ຕົ້ມ. ບາດນີ້ປັ່ນລະອຽດລຽບຮ້ອຍແລ້ວ ຂ້ອຍກໍເອົາມາຕົ້ມເນາະ. ເຄື່ອງຄຽງຂ້ອຍເອົາລົງໄປ ນ້ຳຂ້ອຍກໍຟົດເດືອດລຽບຮ້ອຍເນາະ ເພື່ອຈະເຮັດນ້ຳໜົມຈີນຕໍ່ໄປ. ເຕັມໝໍ້ເລີຍ ສຸດຍອດ. ສີສັນນ້ຳຢາໜົມຈີນຂອງຂ້ອຍກໍປະມານນີ້ເນາະ. ຕີນໄກ່ກໍຂ້ອຍກໍເອົາລົງໄປລຽບຮ້ອຍແລ້ວ. ບາດນີ້ຂ້ອຍກໍມາປຸງເຄື່ອງວ່າຊີ້ນະ ຫຼືໃສ່ລົດດີ ຫຼືວ່າຜົງຊູລົດກໍແລ້ວແຕ່ເຮົາເລີຍ ເອົາຄວາມຊອບຕາມໃຈທີ່ມັກເລີຍ. ເຮົາມັກລົດຊາດແບບໃດເຮົາກໍປຸງເອົາວ່າຊີ້ນະເນາະ. ຂ້ອຍເຮັດຫຼາຍວ່າຊີ້ນະ ບໍ່ໄດ້ກິນເບິດແຄ່ມື້ດຽວເດ້. ຂ້ອຍເອົາໄປໃສ່ຊ່ອງຟິດໄວ້ ຍາມຂ້ອຍຢາກ ຂ້ອຍກໍເອົາອອກມາເວບກິນແບບຊີ້ນະ. ເຮັດເທື່ອດຽວ ເຮັດໃຫ້ມັນຫຼາຍໆ ເຮັດໃຫ້ມັນຄຸ້ມ. ແລ້ວຂ້ອຍກໍເອົາລູກຊິ້ນປາໃສ່ນ້ຳທີ່ຂ້ອຍໄປຊື້ມາຈາກຮ້ານຈີນ ແລ້ວເອົາມາໃສ່ເນາະ ເພາະວ່ານານໆທີຈະໄດ້ກິນລູກຊິ້ນປາວ່າຊີ້ນະ ເພາະບໍ່ໄດ້ໄປຮ້ານຈີນບ່ອຍ ເພາະມັນຢູ່ໄກວ່າຊີ້ນະ. ໄດ້ໄປແລ້ວກໍໄປຊື້ມາໃສ່ ໂອ້ຍ ຂອງໂປດຂ້ອຍແຫຼະ. ສີສັນນະ ກໍຄືແດງອອກມາແບບນີ້ເລີຍເດ້ ຂ້ອຍບໍ່ໄດ້ໃສ່ຫຍັງເພີ່ມເດ້. ສີສັນນ້ຳຢາໜົມຈີນຂ້ອຍກໍຈະປະມານນີ້ແຫຼະເນາະ ເຮັດເຕັມໝໍ້ເລີຍ. ທຸກຄັ້ງທີ່ເຮັດນະ ຂ້ອຍຈະເຮັດຫຼາຍໆແບບນີ້ແຫຼະ. ເລື່ອງນ້ຳໜົມຈີນນີ້ເປັນເມນູທີ່ຂ້ອຍມັກຢູ່ແລ້ວເນາະ ຈະຢູ່ໃສກໍຕາມເນາະ ຕ້ອງມີເມນູນ້ຳໜົມຈີນ ບອກໄດ້ເລີຍລະຂອງໂປດຂ້ອຍ. ຈະເມືອບ້ານ ຈະຢູ່ຕ່າງປະເທດກໍຕາມ ກໍຕ້ອງມີເມນູນ້ຳໜົມຈີນ ເຮັດກິນທຸກຄັ້ງ ແຊບທຸກຄັ້ງເນາະ. ແລ້ວເອົາຕົ້ນຫອມໃສ່ ຕົບສຸດທ້າຍເນາະ ນ້ຳຢາໜົມຈີນຂອງຂ້ອຍ ລົດຊາດສີສັນເປັນແບບໃດ? ລົດຊາດນີ້ແຊບ ບອກໄດ້ເລີຍ ຂ້ອຍມັກຢູ່ແລ້ວເນາະ. ເບິ່ງ ເຕັມໝໍ້ຈົນຄົນແທບບໍ່ໄດ້ເລີຍ. ທຸກຄົນໃຫ້ຈັກຄະແນນເນາະ? ຝາກທຸກຄົນກົດໄລ ກົດແຊ ກົດຕິດຕາມເປັນກຳລັງໃຈໃຫ້ກ້ອຍເດີເຈົ້າເດີ. ຂໍຂອບໃຈທຸກກຳລັງໃຈທີ່ມອບໃຫ້ກ້ອຍເດີ. ນີ້ແຫຼະ ຜັກຂ້ອຍກໍລວມມິດ ນ້ຳຢາໜົມຈີນຂ້ອຍກໍລວມມິດ ຕັກອອກມາໃສ່ຖ້ວຍ ກໍສີສັນກໍຈະປະມານນີ້ນະ. ມາກິນນຳກັນເດີທຸກຄົນເດີ. ຂອບໃຈຫຼາຍ.